Gini Natal Nessan Nagumi Kavai Vidri Medinam Dudia Saint Samyana Zeno Mipiade Grosset, Samadia Connessinet Do Samyana, dear Connessinet Do. And I log up your Nadi Jitura, I follow, huh? Connessinet Lee. ကဘာပြတဲ့ခါမှာတဲ့ကဘာပြတဲ့ခါမှာဦးဇင်းတို့ဘာပဲကြံလဲဆိုရင်လောကန္တရိတ်ငရေသားမြတ်တပါးကျင်းသောတတဝါအလုံးအဝိဇိငရေသားရူပမကြံပြေလို့ရမြတ်ဘုံသူလာရောက်ကြရကုန်၏ ตาลีย่บาပြောเลยสรอกบาเปียเนี่ยคําว่าอุเซนโนลูรีပြောได้สกาทุกข์สิแกบามีหลองตากองจาเนเนาะที่เปียเลยกบามีหลองเนี่ยคําตัตตาหูโคเยตาตมีดอกปูลุ้งเนาะก็แหละฉะบีออกมาเนี่ยได้สรอลูโซดากุกุโกฉิซ้องหนูပြောได้ป่ะเนาะเออบลาวเป็นตาตมีเว้พี่ๆมึงแก้กั่วไหนเนาะสรแล้วตะบอပြောอย่ายောက်เนาะแต่แม้ ကဘာမီးလောင်သားကောင်ချန်နေတာကဘာမီးလောင်တဲ့အခါမှာတတ္တဝါတွေကဘာတက်ရှိနေတာကဘာမှမရှိတော့ဘူးတဘာဝတရားကြီးအရင်ကတရားမြတ်တာပဲကဘာကြီးမီးတွေလောင်ရေတွေလွန်လေတွေတိုက်တဲ့အခါမှာတတ္တဝါတွေတက်ရှိတဲ့တတ္တဝါတွေကဘာမှာပါလဲမရှိတော့ဘူးဘယ်သူပဲကြံလဲဆိုတော့လောကန္တရိငရေ လောကန္တရိငရေဆိုတာကတော့စัจ java လာသုံးခုရဲ့အဆုံးစီးရာတရိဂံနေရာတည်းပြောပါတော့နော်အဲ့လိုနေရာသည်အမောင်ဆုံးအေးဆုံးနေရာလို့ဆိုတယ်နေစัจ java လာတစ်ခုပေါ့ဆိုလာစစ်စတန်တစ်ခုပြောတယ်နော်အဲ့ဒီနေရဲ့အလင်းရောင်လုံးဝအဆုံးသက်သွားတဲ့နေရာစัจ java လာတစ်တိုင်းခေါ်တာပေါ့စัจ java လာအဆုံးသက်နေရာအဲ့ဒီနေရာသည်အလင်းရောင်လေ မရှိလို့အမောင်ဆုံးအပူချိန်လဲမရှိတော့တဲ့အတွက်အေးဆုံးနေရာအဲ့ဒီစัจ java လာသုံးခုဆုံးတဲ့နေရာဟာတော့ဘာငရဲလို့ခေါ်တယ်လဲလောကန္တရိငရဲအဲ့ဒီငရဲသားတွေကစัจ java လာဟိုဘက်နံရံပြေးကပ်လိုက်လင်းတို့သားတွေဒီဘက်နံရံပြေးကပ်လိုက်လမ်းမတကောင်တက်တကောင်တွေ့ရင်လဲတယောက်တယောက်ကိုက်တက်ကြပြီးတော့အဲ့ဒီရေထဲကိုပါလဲပြုတ်ကြပြုတ်ကြပြီးတော့စားခဲရေကြ စားခဲ့ရည်တဲ့ကြရင်ပါလေကြေမွပျက်စီးသွားတယ်လို့ပဲလူလက်ကြေမွပျက်စီးအဲ့လိုပျက်စီးပြီမဲ့လေကံမကုံမချင်းအဲ့ဒီအကောင်ကြီးပြင်ပြဖြစ်ပြီးတော့ပါလေခံကြရတယ်လို့ဆိုအဲ့ဒီလောကတရိတ်ငရေသားတွေရောကြံ့နေရေးမကဘာကြည့်နောက်တခါအဝိဇိငရေသားတို့ပါမကြံ့တဲ့နှစ်တသိန်းလောက်လိုကလောကပြည်ကနဲ့ကြီးကျော်လိုက်တော့လူတွေဟာ နှစ်တသိန်းလူသေးတာကိုနတ်ပြန်တဲ့ပဲပြတ်တော့မဲ့အတိုင်းကြောက်သွားတယ်။ကြောက်သွားတဲ့အခါကျတော့လူတွေရပါလဲဆိုတော့ဘေးဒုက္ခနဲ့ကြုံတော့မှကုသိုလ်ကောင်းမှုတရိယာတာတဲ့။ဟိုကနှစ်တသိန်းလောက်အလိုဒီဘေးဒုက္ခကြီးကြုံတော့မယ်ဆိုတော့တတိပေးလိုက်တော့နတ်ပြန်တဲ့ပဲကြုံတော့မယ်တဲ့လူတွေကြောက်တာတတ်သွားတယ်။ကြောက်ပြီးတော့ကောင်းမှုကောင်းမှုတွေလုပ်ရင်းနဲ့အစင်းစင်လူပြည်ရလူတွေရလဲနတ်ပြ
ပေါ့နေနော်ထက်ပုံနေကုန်ရောက်သွားပြီလို့ရဆိုတော့ဦးဇင်းတို့ကတတိယဇန်သုံးပုံဒီနေလဲပဲလေးရဖြစ်အောင်ပါဆိုတော့မလို့ဒီအဲ့ဒါစရုပ်ရဇန်ပုံဒီရောက်သွားတဲ့ပုံကြီးပြောပါတော့နော်အဲ့ရောက်သွားတော့အဲအဲ့လိုရောက်သွားတယ်မိစ္ဆာဒိဋ္ဌိဖြင့်ငရေကြသူတို့ကမပြတ်သောကဘာသူပြောရခံသူဆိုကြီးတဲ့ဦးဇင်းငရေကြတဲ့လူတွေမိစ္ဆာဒိဋ္ဌိနဲ့ကြတဲ့လူတွေမိစ္ဆာဒိဋ္ဌိအယူပါလ
mabie de kaba kuna sajaw la kade de tain ye apin bak ka kaba ni ma ngaye ma twa khan ya le lu ni lu le shi ba no da jaw ma lo ara kaba pye de kan ma lo kaba pye da ha chao sia la so lo mo bu tatwa ri yo akon lo be lu ya po da lai no un jan de ko khit so lo shi yin no taip ban pinya shin ni ya khan man lu ya le pe mi dong yi ya pa no pa ne ye ni pao do me so yin
अरे ना नियों चेंज आ रही हो बाले बिलो याँ हो बाले शुभ याँ में तो लोग है कबाबी डॉ में से ने टीवी ने बाले से लोग कुदो कमुली यूं ही ने टीवी टेलीविजन ये ले लू लाफी लू के कांडे भी करे कुदो कमुली लोग ये ने तो लोग ना भी बीमार भी रही हो मैं ये दार ये ले टू टू बैंग ये बोनी यानी बाले टीवी लोग याँ लाए ने कुदो कमुली भी ना रा दमटा हुआ ना ये पुआ ये ने तो लोग जमा भी तो याँ ने अलो कोलो बिलो याँ तो क्यों शुई बीमार कबाई है ये दबा तबावा दमाई या तियाला मदिया तबावा दमाई या रतियारे लुरिया मदिया रा लुरिया मदिया रा कोलो तबावा दमाई वो पिया जीरे का जरा तबावा दिया ही या कबाम अभिया की बाले ही कबाम अभिया की उसने ने उपन्यास जो का बीला बबीला न ठांसा गागुने या अपुजों ने क्यों में आ तो काल ना अरा यादी गुरु ना या भी होना के काम अभी ये रा तो के कबाब ये डागा रा तड़वारी ने साई नहीं ला साई मारूंगा बिलो ये जोगा ना तड़वारी ने मशीन ला दसी तड़वारी लो मशीन लो मा कबाई ये मील ना मील मा ना ली तभी भी ऐसी रा अरा कबाबी लांग तागों चाने से लगा बाले अरा मसाइन ताता दवा पंप शिरो कबाबी रे कमली के कामी बोसा मामी रा रा मीप्या डे कबा जीप्या डे कबा लीप्या डे कबा अरा गरो जनु लोएबियो इना मीप्या इन बटमें जंदो बोंबा पावा जीप्या इन दुलिया जंदो बोंबा ปาลอยปาลอยจะเป็ดลอยดิเพียงน่ะตริยะจันทร์ทั้งหมดบ่าปาลอยไอ้มาหมาอุเจนุก็ติติจาจาลีเปียวจินเลยสุยินเนาะอุเจนุก็พระมัจจันทร์ทั้งหมดปาลอยพี่สุยินทุติยะจันทร์ทั้งหมดนำเมรีจาบุลาบุรุดิเลยปริตาปาอัปปมานาปาอัปปะไอ้ตริยะจันทร์ทั้งพระมัจจันทร์ทั้งหมดทุติยะจันทร์ทั้งหมดตริยะจันทร์ทั้งหมดสอสิ้นสิ้นดิเฮ้ยตั้มมีรอดิสิ้นสิ้นบ่ นับพระมรรจันทร์ต้องบอกอะไรเด็ดเด่นเนี่ยนี่ทุเรียนจันทร์ต้องบอกอะไรเด็ดเด่นเนี่ยนี่สรุปแล้วจ้ะคนนับบูชีดามาวิญญาณเนี่ยอันดีเนี่ยนักเด็ดเด่นเนี่ยนี่นักเด็ดเด่นเนี่ยนี่จ้ะไอ้ที่มาอุจินุวาบาลสุรพระมรรจันทร์ต้องบอกว่าเบียมบาลเบียมาปารีติสะเบียมาบุรอยยาอาหาเบียมาทุเรียนจันทร์ต้องบอกว่าปริยาปาอัปปมานาปาอัปปะ ตัวละเด็ดนั่นนี่เรื่องสุดยอดดูว่าอับัตระบุงออกกุมเยอะเลยมีเพื่อนรู้สิอับัตระบุงออกสุดยอดอับัตระบุงออกลูกเวียบเบียวเบียวปริดาปริดาบาบุงออกลูกเวียบเบียวปริดอับบามานาบาบุงออกลูกเวียบเบียวเบียวดูดูเวทำไมดูอ่ะสงสัยลิ้นเวียบเบียวเลยจ้ะอับัตระบุงออกอับัตระบุงออกมาเลยพระมรรจันทร์ต้องมองสิจ้ะดูว่ากุมเยอะเลยสุดพระมรรจันทร์ต้องมองเยอะ ยี่เพื่อนอาจารย์รอเป็นบงอาลูกเบียวเมย์แต่ดูดีอาจารย์ต้องมองบ่าวดูดีอาจารย์ต้องมองบ่าวแต่ดีอาจารย์ต้องมองยันนามเรียบาลาปริดาตุบะตุลีเดอับบามานาตุบะตุบะเกินาตุบะเกินาบงอาลูกเลยที่ดีจ้าจ้าที่เดียวนะตุบะเกินาบงอาลูกมีอะไรเดี๋ยวดูดีอาจารย์ต้องมองบ่าว ลีเพียได้ก็จะรอตัดยาจำบงมาบาก็ได้สุดสุดยาจำบงนี่สกับเยาว์สุดยาจำบงออกสุดยาจำบงเนี่ยเอาส่วนเอาหน้ามาเลยตัดยาจำบงเนี่ยบงมาสิได้วิเหตุผลอันนี้จะได้ก็ยุคจิตได้สิได้ก็ดูมันเยาว์มาเลยวิเหตุผลออกนั่นวิเหตุผลออกกุมยาสิได้ก็ตัดยาจำต้องบงป่าวถ้าที่ดีจะจำเยาว์นะลูกเยาว์นะอะไรก็เนาะที่เพี้ย มีเพี้ยยีเพี้ยลีเพี้ยกบ่าปารีเพี้ยตัวเล็กสุดอันนี้นั่นเด็กกบ่าเลยมีเพี้ยเด็กกบ่ามามีเพี้ยเด็กกบ่ามาวันนี้ก็ได้สุดอ่ะมีเพี้ยเด็กกบ่าก็ชิวสวาเพี้ยกระดิ่งเพี้ยตีเต็งสกว่าโมจีวาโดอะไร โมจีวาโดยิ่งยาชิมยาใส่ยูจัดตาโหน่าซาลปิงเอยอกกะตะต้องมัจจะตะเต็งยากะออกกะ
ကဘာမှာရှိဦးစွာဖြစ်ကတိဖြစ်သည်တိမ့်ဆက်ကဝါမိုးကြီးရွာတော်ညီညာရှင်ပြဆက်ယူကြတာခေါနာဆိုခေါနာဆိုနွားနွားရီစားလောက်တဲ့မြက်ပင်လေးဒီပေါ့နော်အဲ့လိုပေါ့ပင်ငယ်ရောက်ကတဘောင်းမကြတသိမ့်မြကလောကပြူဟာနတ်ကမာလို့မေတ္တာဟွာကြကြီးကြီးကတုတ်ကွမြက်လေးတို့ကြီးကြပါကြီးကြော်လာယူဒါဘာပြောနေလဲဆိုတော့ လောကပြန်တတ္တိယာဘယ်ချိန်အစကြွေးကြော်လေကဘာပြဖို့တသိမ်းဘလို့ကြွေးကြော်ကြတာလေဆိုတော့သူတို့ကြွေးကြော်တဲ့စကားနာပါတယ်လေမေတ္တာပွားများကြပါသူနဲ့သူတတ္တဝါတွေပေါ်မှာမေတ္တာထားကြမေတ္တာပွားများဒီပါတွေကိုလည်းပါလဲလူကြွေးကြပါကုသိုလ်တွေကိုပြုကြပါကုသိုလ်တရားတွေပေါ့နော်ကုသိုလ်တွေရောအဲ့လိုကြွေးကြော်လာရေးတတ္တဝါအများပါလဲစံကိုပွားလေး สันลาภิมาเบยอยากบ่ญาติพี่ๆเนี่ยญาติพี่ยอกกาละจาล้วยญาติพี่ก็คงต้องยอกตัวออกมาไอ้มากระบาเป็ดออกมาเลยอุเซนว่าน่ะปฐมณีเว้ยอ่าก็ปฐมณีเว้ยปฐมณีเราตลอดปุ๊เลยนั้นหนุยยอกให้ตลอดปุ๊มาดิตะลงเนี่ยน่ะดุติยะณีลาเว้ยดุติยะณีลาได้คาจะว่าณีอ่ะอัศ่ไม่เป็ดออกนั่นน่ะ ပေါ်လာလီတော့မြင့်ငယ်ကြီးချညာလဲပြောက်ပြီဘုရားမနေပြီတဲ့လူတွေကနေဆက်တော့ညတော့မရှိတော့ညစ်လင်းပြောက်ပြီဟာညပြောက်သွားပြီဆိုတော့လူတွေကမှန်တော့ပြောမှာဆိုရင်เนาะဦးဇင်းတို့အမောင်တက်ရဲ့ဂျေဇူးအမေလူတွေအမောင်တက်ရဲ့ဂျေဇူးမသိကြဘီးမလာရင်စိတ်ပြက်เนาะဘီးမလာရင်စိတ်ပြက်ဘီးတွေလာပြီးလင်းရောက်ပြီနဲ့နေရတာ လူတွေကကျမ်းမာကြီးထိခဲ့တယ်။လင်းရောက်လေ။လူတွေကိုထိခဲ့တယ်။ညမီးတွေထုံ။နေတယ်ဆိုတာလူကျမ်းမာကြီးတွေ။ဒီလိုကြီးဝင်ပေးတဲ့ရွေချက်ကပါလဲလို့မင်း။လူတွေအေးအေးချမ်းချမ်းနဲ့ပါလဲအနာယူခွင့်ရအောင်။အမောင်အမောင်တက်ပေးတာလည်းပဲနော်။အေးချမ်းနဲ့အနာယူလို့ရအောင်ဆိုပြီးတော့အမောင်တက်ပေးတယ်လူတွေကမနေမီးတွေပါလဲ။ အားထုံးပြီးတော့လင်းထိန်ပြီးတော့နေကြအဲ့ဒါအခုကျတော့စိပညာရှင်တွေသိပ္ပံပညာရှင်တွေကလည်းဥရောပမှာဆိုလို့ရှိရင်မလုပ်လဲဆိုရင်မိတွေထိန်အောင်မထွန်းတော့ညဘက်မှာပါလဲဆိုတော့မြင်သာယုံလေးပဲထွန်းတာဟောတော့အဲ့လိုနေပြီဦးဇင်းတို့ဒီခုနောက်ပိုင်းမှာတိုးတက်လာတဲ့အာရှတိုက်ကမလေးရှားတို့စင်ကာပူတို့ပါလဲ อินโดนีเซียซาบาร์อาชาจ้าฤทธิ์ไปฮะมีริโอมาเตียผุ้งนี่တော့เล่นเท่งนี่ออกท้องน่ะอะเซนตะกาบาแล้วสรว่ามะละกาเนี่ยกัวลาลัมปูญะกินตัวญะกินตัวတော့ก้าอึดไม่ရှိดะเซนดะเซนหลอกไปดูได้แม้ตะลันลงมีริโอบาแล้วเท่งนี่ออกท้องน่ะถ้าแล้วไปผุ้งนี้จริงตะမျိုးเว้ยก้านี้ตัวน่ะบาดะเซนดะเซนရှိไม่ရှိ เออดาတော့သူတို့ကပါလဲဆိုတော့တိုးတက်စနိုင်ငံเนี่ยနောက်ပိုင်းတိုးတက်နိုင်ငံဆိုတော့မီးထွန်းနိုင်ငံဆိုသူတို့ကပါလဲကုန်ယူနေလာပြီမှန်တော့ကျမကြီးရှိတော့ကကြည်ရင်အဲ့ဒါမှားတယ်ညပြက်ဆိုတာအမောင်ထဲမှာပဲပါလဲအေးအေးစီစီအနာယူဘူးနောက်ကြောင်နေပြီညစ်လဲပြောက်ပြီညပြောက်သွားပြီဆိုလူကြီးကမှန်တော့လင်းရောက်နေပြီနေရတဲ့လူကနောက်ကြောင်စိတ်ကြောင်သွားတချို့ဟိုတယ်ဒီရုံကန်ဒီမှာနေမှမသိပါလဲ ညမမသိအောင်တော့ရှောင်းဒီဟောညအောင်ထုံးတာတော့အဲ့ဒါနေမမသိညမမသိအဲ့လိုကြီးကနောက်ကြောင်နေကြောင်တက်တယ်ပေါ့အဲ့တော့မီးမီးအိတ်မထုံးနဲ့အဲ့ရင်လဲမီးမိတ်အိတ်တာနဲ့မီးပွန့်အိတ်တာဘယ်ဥစ္စာကြိုက်တယ်တချို့ကတော့မီးဖွင့်ပြီးအိမ်မှာအိတ်တက်တလို့လို့ဘာလို့လို့ဒီလိုပြောလို့လူကြီးအဲ့ဒါအဲ့ဒါမားနောက်သူကအမောင်ထဲမှာပဲအေးရနောက်မီးအိတ်မယ်ဆိုရင်မီးတွေပဲဒီချက်မှိတ်ပြီးရအဲ့ဒါ
ကျမ်းမာရင်းနဲ့ပါလေညီတယ်တော့တော့ပါတော့တော့မှာမုံမချုပ်ခင်ထမင်းစားကြတယ်ပါပြီးသွားပြီညကြတော့ပါလေမောင်းတာလေအိတ်ကြပြီကောင်းတယ်ပြစီရတယ်နော်အခု
के जरा माँ मीरी जो मारी तो ना ना रहे वो डॉरी और टॉयो मी वालिया से मीरी भी मैं सुरा तो जो वालिया से मी लुजिंजा है ना उसे ना रहा तो जो डले प्यामी सेंजा जरा मीरी या लुजिंजा पसंद या बो कौन दिया वैसे ना बो भी रख कौन दिया वैसे और वह मीडाजी में भी आपको मीडाजी ही वाले भी यारों में सुरे का जरा पसंद कोंबो टेलीफोनी बोला ना कौन ना जरा दो मा तो वालू भी जैसे सेना जी रहा ना टेलीफोन अम्यासे नहीं रहा मिनट से करने नहीं पसंद ही कौन ना तो रो मा मिनट से करने वो है ना मुझे मिसी जो बोल रहे ना लाजिम भी आज लाजिम वो मिसी मैंने लाजिम वो भी आ नेजिंग वो गई मिसी मैंने नेजिंग वो भी नहीं आ रहा कौन है वो ऐलू री पूरी चीज़ बने टेलीफोनी बोला रा और सब तो ये लोग गुरार और दबाए में ना मैं सीए वो जाऊँ नहीं करो थे ना तू ले ली कहीं नहीं आ रहा बोले ना कहीं जा को डाइन डाले तो मारो सीए ने लोग मिला रो ऐ ऐसा टेलीफोनी बोला रा तो लोग ही पूरी सीए वो करो थे ना लिया से या मैंने ले मिठाकारी लिया मैं तो बने ले ताज़े हो गए सी सी बने लिया माने ना वैसे तो ये ने बाग बियोंड लोगे दूरी लिया से गो कुना रहूँ मीठों को बागो दो ना चल कुना सही भी ये लो ऐरा से ना लेकुए नहीं रहो बाले लिया से लिया हम को भी लेकुए नहीं जिया मोटारी ने सुख देने नहीं है ऐ ये बगा सही बियोंचे चाला बाला होने मात ठंडा ठंडा नमा बियोगा पाले है देखी का ना रा है हो भी अरा सुनो काम में लो इसे यार ज्वारी भी मिले लेकुएं नहीं हो भी है ना लो अरा सुनो सिवाय टूटे लामा नाव मातो मोजा है लो सुनो काम मामा वे कोई जो करो सिवाय पोले सिबलू चाला है सही बियोंई पाये ला दी जा ना लो ที่ฉันน่ะหลุดออกไปเนาะขึ้นมีตัวเดียวเลยก็แกๆไปเจอมันเนี่ยเล็บเปี่ยวเนี่ยมันเปี่ยวมากองอ่ะเนาะมีดิโหญาวนี่โหทนได้เลยบาเปี่ยวเลยเนี่ยเปี่ยวเนี่ยกบาเปี่ยวได้เนี่ยบามีดิทนได้เนาะบาเปี่ยวได้กบาเปี่ยวได้เนี่ยดูไปญาติมีไม่ทนได้ซ้อๆตาเอี้ยเนาะต้มเหมี่ยว 40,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 
ตังการะกะวินปะมะจวิงเกหลอมีหินลิ้นแท้อ๋อไม้หมองหยอดดิกวยเปี่ยวลุ้นสู่ไม่เมยดิเดดาก็รอวุเซนโนวะเรลีมีเพ็ดได้กว่ามาผัดลุยะอ๋อสู่ดิก็ดาลียีดาเนาะไอ้มามาวุเซนโนวะอลวยตะกูผัดลุยะอ๋อเนาะวุเซนกูอ่ะบ่ชอบๆไปแล้วไอ้ลุอจิ้นฉุบตาเนาะสียาลีมาจิมะดุติยานี้ตติยานี้สรณานี้เปสมานี้สรณมานี้ตตมานี้สินไดลุถ่าเด อะหลาพี่รอมาวุเซนุปฐมานิยะรอดิปฐมานิยะเวดากบาเป็ดนี่หมอเนาะกบาปิ่นนี่เลยเปียวดุติยานิยะซะอีกบาเป็ดเลยกบาอ่อเป็ดซี้แม่นนี่ล่ะไอ้มาวุเซนยะดุตาสะปิสมะสัทธะตัตตมะรออสินไนสินดาสินไนสินดานี้มามิงเงมิจีอัยยีเป็นเลสุดะกวยตะเกมีหลองจวนมิงเงมิจีอัยยีเป็นเลสุดะกวย เดเกมีหลองจวนกบาเปลี่ยนนี้คนเส้นไม่ยืนเพชรดำอะไรเลยสุจิอ่ะเงี้ยเงี้ยมีจีไอจีเป็นเลยสุดยอดเว้ยเดเกมีหลองจวนกบาเปลี่ยนนี้คนเส้นไม่ยืนเพชรดำสุรกองดาเนาะดุติยานี่มาเงี้ยเงี้ยดีช่องนี้น่ะ ขั้นเนี่ยตติยะนี่จ้ะတော့မြေကြီးတွေပါခမ်းပြီမြေကြီးတွေပေါ့စရုပ်ရနေကြတော့အာကြီးတွေပါခမ်းပြီခမ်းချောက်တာ
ပြစမနေကြတော့ပင်လေသမုဒ္ဒရာပင်လေသမုဒ္ဒရာတွေပါပါလေခံသွားပြီခံအစိုးရကကြံသေးတယ်နော်ဒါစတမနေကြတော့အစိုးရရေလိုပါလေမရှိတော့ဘူးကဘာကြီးမှာနော်အစိုးရရေလိုပါလေမရှိတော့အစိုးရလုံးဝခံချောက်သွားပြီဆိုတဲ့အခါကျတော့တတမနေကြတော့ဓကဘာလုံးတဟုံးဟုံးမိထားတောက်ပြီဦးဇင်းတို့ဘူးပါလဲဆိုတော့တဘာဝပတ်ဝန်းကျင်ဆိုင်ရာပညာရှင်တွေ เออโกล่ะป่ะเนาะเออตัวนั้นแหละนี่นะเออโกล่ะไอ้ตัวอ่ะที่เหมี่ยวหยูซงอ่ะยีแก้ตองนี่เปาะจ่ะตองนะ တော့ရေခဲတောင်ကြီးရာအီးပြောပြီးတော့ပါလေတုံးနဲ့ပြောကြတော့ရောက်ရွှေရေခဲတောင်ကြီးတုံးနဲ့ပြောကြချင်းကြောင့်ကဘာပင်လေပြင်းမျက်နှာပါလေမြင့်တယ်မြင့်တဲ့သာလီအလျောက်အပူချိန်ကြီးရလဲပါလေတိုးပါဟောတော့အဲ့ဒီမြောင်းဝင်ရုံးဆုံးကရေခဲတောင်ကြီးရဲ့အေးတက်ကြောင့်ပဲကဘာကြီးကိုပါလေဆိုတော့အပူတက်ဒီမတိုးရအောင်ပါလေထိန်တာအခုအဲ့ဒါတွေကပြောကြတယ် တော့နဲ့ပြည်စည်းရည်ရိုက်ပြတော့ဟိုပြီးခဲ့တဲ့ဆယ်နှစ်လောက်ကြာပါတော့သူတို့လည်းကြာအဲ့ဒါအခုလည်းပဲဦးဇင်းတို့နိုင်ငံပြောမှဆိုရင်တော့တရုတ်နိုင်ငံနဲ့နှိုင်းစာကြီးတရုတ်နိုင်ငံမှာသွားရင်ဦးဇင်းတို့ကောင်းကင်ပြာမမြင်ရတော့တရုတ်တုတ်တက်တယ်လားပြောတယ်ဒီကာဗွန်ဒိုင်အောက်ဆိုက်တွေကပါလဲဆိုတော့သူတို့တန်နိုင်ငံလုံးကဖုံးလွှမ်းတယ်ကောင်းကင်အပြာရဲ့လို့မမြင်ရတော့ လေလူကလည်ဘလို့မှမသန့်ရှင်းနိုင်တော့သူတို့ရဲ့ air pollution ပါအဲတော့ဒါတွေကမကောင်းတော့လူတွေအသက်ရှူနေရတာလို့လက်လက်မရှူရတော့မတ်စ်တွေတက်နေလေဦးဇင်းတို့တောက်အောင်မရှူရတော့ဘူးဆိုရင်တတ္တဝါတွေပါလဲဆိုတော့အသက်ကောင်းကောင်းရှည်ဖို့ပါလဲမဖြစ်နိုင်တော့ဦးဇင်းတို့စီအများကြီးတော်တယ်မတိုးတက်တာဒီဒီဘိုင်းဟာ စက်ဖို့လက်ဖို့လေနော်ဒါတော့ကြီးမတိုးတက်တာကောင်းတယ်အဲ့ဒီမိခိုးကောင်းတာကာဗွန်ဒိုင်အောက်ဆိုက်တက်တွေရပါလေနည်းနည်းတော့ဟိုတရုတ်ကြီးဘလောက်ချမ်းသာဘလောက်တိုးတက်တယ်ပြောပြောသူတို့အဲ့ဒါတွေမဖြေရှင်းနိုင်တော့ဘူးအဲ့ဒီလေဟိုအဲပလူရှင်လေမလုံနိုင်တော့အဲ့တော့သစ်ပင်တွေတအားတော့ပြန်ဆိုက်တယ်ပြန်ဆိုက်ပြီမဲ့လို့နိုင်အောင်ပါလဲဆိုတော့အဲ့ဒီဥစ္စာမတားစီနိုင် ဥစဉ်တော့ကလေရှူနေရတာတန်သေးလားမတန်သေးလားတန်သေးတယ်သူတို့စီမှာလေရှူရတာမတန်တော့ဘယ်နှသွားနေလဲလေရှူအောင်တတ်အောင်စီဘယ်နှသွားနေနေလို့မရဘူးငါပြေဆိုအကာကိုရအောင်သူတို့အဲ့ဒီပါလဲမတ်စ်လေးပဲတက်ရတာဗျာအဲ့လိုတက်ပြီးတော့သွားနေရအဲ့ဒီဘဝဒါကြောင့်မလို့ကာကြတော့ဘယူတီပြကြီးမနေတော့ပဲတောပြန်နေရတာကောင်းတာနော်တောလေးပြန်နေရအဲဒါကလေကြတော့ တယုတ်ကားရရပါပဲထားပါတော့ပေါင်ချိန်လာတကူလေးစိတ်ညင်တော့ပြန်ပဲဤလို့ပေါင်ချိန်လေးဟုတ်တယ်တော့ပြန်လာပါလဲဆိုတော့သဘာဝလေးတန်တန်လေးလဲရှူရတော့အဲစိတ်လဲချမ်းသာတယ်နော်ယူကြည့်ပြကြည့်မှာဆိုတာစိတ်မချမ်းသာကဲထားတော့ဗျာအဲ့ဒါဟာဩကွနရိုက်ပြတဲ့တဲမှာဟိုတနေ့ကသတင်းစာတစ်ခုမှာတော့ပချားအဲ့ဒီမြစ်တမြစ်ကလေး မြစ်တမြစ်ကရေမရှိတော့တဲ့အပြင်မဖြစ်သွားလဲဆိုတော့ပချားတွေကြီးပဲမြေမဆုံးမျက်စိတစ်စုံလေးအဲ့ဒါရိုက်ပြတာဟာကဘာကြီးမှာဒီလိုပဲရေမြစ်တွေတဖြည်းဖြည်းခန်းချောက်ခန်းချောက်သွားပြီဆိုတော့ရေမြစ်ခန်းချောက်တင်တဲ့နေရာနဲ့တတ္တဝါတွေအသက်ရှင်ဖို့လေအတော်ခက်သွားပြီအဲ့ဒါဒါတရုတ်ပြည်မှာရှင်မြစ်တွေဟာခုနပြောသလိုပါလေခန်းချောက်ပုံလာတယ်တော်တော်များတယ်တရုတ်ပြည် အဲ့တော့သူတို့စီမှာအဲ့လိုဖြစ်တယ်လို့ပြောမယ်ဆိုရင်တော့သူတို့ကလည်းတကဘာလုံးဝဟာဒီလိုက်ဖြစ်စီပြောမယ်ဆိုရင်ဦးဇင်းတို့ကတော့အနိကတ်ဒီအေယော်ရီမြစ်ကြီးထားပါတော့နော်ဒါလည်းပဲတကယ်လို့သာအဲ့ဒီမြစ်ဆုံစီမံကိန်းဖြစ်သွားရင်ဦးဇင်းတို့အေယော်ရီမြစ်လည်းပတ်ကြားဒီကြီးပဲကျန်တော့မှာဗျာဘယ်နဲ့လဲနောက်လိုပဲပြောအဲ့လိုပြီးဦးဇင်းတို့ကလည်းကဘာမှာအရှိဆုံးဖြစ်စီတဲ့မြစ်က
अरे माले लोग है ना वो नो ऐ बीजी है सही बाइन ना वो नो वाला इच्छिल लोग है ये गाड़ारे बाइन ना ये वो अरे पौनी साबिर हो ऐ तेरे का को नो लाइव बाले चलो ये गाड़ारे लाइव लोग डाल दिया ऐ लोग लोडे का जा रहा अरे नई बीजी ले वे बाले चलो ना ऐ कुना ये गाड़ारे लोग डे लोमिया भी आम है कबाब शेप में लोमिया लोग आम भी आम बना रहे हैं मंदिर भी है ना टाइम में मैं भी आ बाहु लोमिया वो ना मैं ना अब दे कबाब ये में नहीं था ना अगर पचाए नहीं ये दिखा हो ना ये दिखाओ नहीं कोनो काम ही जुड़े का जरा अलग ही ये ना मैं शिव अरे नहीं ये लोग आ रहे บ่ไว้นี่ไม่ใช่กูบ่ไว้นี่แหละอกงอ้ายยีกาดาดิรู้ไล่ลงไปแล้วเอ่อโหเด้นทุบได้บ่ครับเตยเสร็จแล้วเนาะเอาเด้นทุบไปแล้วเอออะไรนายมีจีเนี่ยนอกจักรเลยสินายมีจีเนี่ยโก้ตัวเนาะเนาะอะไรเสร็จเนาะกบอาชีซุมีจีนี่แหละไม่ซีไหนเนาะเว้ยเนี่ยตะพี่ๆๆๆปัจจ้าไอ้นี่แหละผิดกูเนาะนี่เส้นตัวกบมาเป็ดตีตัวแล้วกบเป็ดตะลูกขันซาเนี่ย นั่นอะยีอะนี่โหเด่นนี่บาดียียีมิดิซุ้งชุ้งตัวเนาะยียีมิดิซุ้งชุ้งตัวเลยด้วยกบเป็ดตะลูกขันซ่ามาเว้ยเออเอาอเส้นใต้แค่ไล่บ่เปียอะดิดุติยานี่บ่ยีมิงเกรีขันจอกตติยานี่บ่ยีมิจีรีขันจอกอะกูอะปฐมตะณีมาดีนี่เนี่ยเว้ยกูขันจอกตติยานี่แล้วบ่ว่าแม้มิจีรีขันจอกมากูได้ขันจอก น่าจะเป็นเรื่องนี้เหรออะดาแล้วเว้ยกบเป็ดนี่ดาไปบอกมาเนี่ยเนาะเดี๋ยวเนี่ยเงี้ยมีจีอันจีเป็นเลสุดะกวยตะเกยหลองจังกบเป็ดนี่นี่คนน่ะสิไม่ยืนกระสะจังพอดาลีอเส้นได้หักไล่บอกเปียอะเนาะเอ่อดุตัสอเส้นได้เส้นดาพี่อะนั้นเนี่ยเทลายเป็นนี่ถ้วยบาลีผิดเลยเนาะนอกจากค่ะ แกเอากูจะเสร็จแล้วเปียงเนาะมีผิดได้กบากะบ่จ่องเลยเด้รากะหลงเกลูรากะสรโลภะเว้ยบาเลยโลภะหลงเกลูยีผิดได้กบากะโทสะหลงเกลูโมหะหลงบาเลยลีผิดได้กบากะโมหะหลงเกลูพออะไรมามารากะมี โดดายีโมหะลีอยากามีโดดายีโมหะลีกิสิเสียกะโดดเนี่ยตัวอะเนเนปูตบาวะจะเลยบอกมาเราไม่ได้กูรากะกะยีโดดากะมีโมหะกะเราดูเว้ยลีเว้ยกิสิอ่ะปูตบาวะจะเลยเนี่ยมันเอาซินเนาะมีสุโดดาปูไปแล้วเนาะมีดอกมีเนี่ยดูได้ตบาว ดอดาผิดละพี่ยังปูหลอกมารากะก็ยีเปียวได้ตัวสึกก็บาแล้วสิอ๋อยีเปียวพี่แล้วเนาะสึกอ้ําชื่อแล้วตัวอันนั้นเลยอ่ะแต่แม้สาเร่มาတော့มีรากะมีโยดายีโมหะติเนาะตะนี้จ้ะတော့ဦးဇင်းတို့ဘာလဲဆိုတော့အဲ့ဒီ เจ้าเมียนบ่รากะเนี่ยบาแล้วโทสะมายีเนี่ยมีน่ะเจ้าเมียนเรียนลงไล่เด้อันนั้นนี่ก็ตู่แล้วคณะคณะมีเด้อคุณน่ะว่าနှလုံးသွေးยาวอุปมาเบ้ดุเลยตัวละคณะคณะกูมีเด้อเมฆงลีบ่เนาะอันนั้นนี่ด้วยไม่ผีมีอ๋อพอมีเด้อรากะลงเกรอบายอกะบากัดเลยสรุปกัดเนี่ยด้วยรอกันตรากะเนาะรากะก็รอกันตรากะโทสะก็ตัฏฐันตรากะ โมหะก็โดวิกขันธรากะเอาโดวิกขันธรากะแล้วโดดะลงเกเรဆိုတော့ตัฏฐันตรากะဦးဇင်းတို့အခုစစ်ပွဲတွေဖြစ်နေတယ်ဆိုတာဘာလဲတัฏฐันตรากะလက်နဲ့ပြီးလက်နဲ့ပြီးအစိတ်ပြီးတွေကဒေါသလောကေကာမတัฏฐันตรากะရာဂလောကေကာမရောကန္တรากะဖြစ်တယ်မောဟလောကေတော့โดวิกขันธรากะဖြစ်တယ် ဇနေဝါရောအခုကဘာကြီးမှာကတော့စစ်ပွဲတွေညောင်များစွာเนาะဒါတွေကနေ့စဉ်လူကြားနေရတော့တရင်တွေကြီးလာလို့ရှိရင်လည်းပဲ
breaking news. Kaunji tadau wa palace ro breaking news le ka ja ro aku ka ro vision no wa ba long ke de khit lu jo a ma dhoda long ke de khit no de kwa lo wa tai myanmar le ba le tai ni ya myanmar le be ni paung 60 law ba le yi lwin sit ka tai ni ya ba kat tatthandara ka phit no tatthandara ka phit ก็ญิญญ์ๆอีรอยู่รออยู่แล้วญิญญ์ๆเนี่ยแหละอยู่ซาอยู่นี่ล่ะจ้าแล้วคิดได้อ่ะอยู่น่ะลุละยี่ยะไม่ได้อ่ะญิญญ์ๆอยู่น่ะกูได้นี่แหละญิญญ์ๆยี่ยะบาละไม่อยากอึดนะเออกูก็ย่าราเกยินนี่ย่าเลยบาละตะชาชั้นนูบาละย่าเนี่ยเส้นซาจิล่ะบาเกยินบักก็ย่าราเกยินบักก็บ่มาละทุ่ยย้อมซาเสียแล้วไม่รู้หรอกกูรู้ ยาหูก็กระชิงก็ไม่อยากไม่อยากจะกระชิงอ่ะจောက်ซิ้งเลยสิติดเลยสิที่เลยสรุปไม่กုံได้อยู่สรุปญิญญ์ๆเนี่ยอยากมาหมดเลยอ่ะอ๋อสรุปอริยสัจเส้นซาจิตาดิอะกูกัดตากะบะรู้เปล่ามะเลยกระชิงมีดูลูรู้อโจกูดีบักก็เลยอุทุสอนยั่วไปได้มั้ยสิโหบักก็เลยชื่อแต่ตะยันษาตะตาทุบอยู่แล้วก็ ยอมซานี่จ้ะแล้วตรุปีดูตรุปีดูด้วยไต่บาเลยลูกตาเจอแล้วตรุปีดูด้วยตรุบ่ลุบมีบ่มาลุบมีได้บ่ล่ะเนาะเออขัดตาเว้ยบะดุบะดุอเป็ดติมันแล้วซะนอกซุงเอ้อเจ้าซิ้งเล่ไม่ศีโรมาติดดีแล้วบาเลยบ่มาไม่ศีโรมาเอ้อซะอย่างเนาะญิญญ์ยี่อ่ะไม่อยู่เว้เนี่ยเนาะญิญญ์ยี่บาเลย ไม่อยู่เว้เนี่ยย่ามาตัวสิอะไรหูบักก็ทุบดีบักก็ทุบเนี่ยลงไปแล้วจ้าเนี่ยปี่ตัวก็บ่ผิดเลยเนาะอะปี่ตัวก็คุณหลูเว้ไอ้เต้บ่ปี่ไปแล้วบาเลยเตียไม่ผิดเว้น่ะล่ะมีซะอะล่ะไม่ผิดเออหูบักก็เลยดีปี่ตัวเนี่ยด้วยไต่บาเลยเนี่ยแหละบาด้วยไต่บาเนี่ยอาจารย์ตาปะล่ะปี่ตัวด้วยบ่มาเลยไม่ผิดเนาะอะตัดทันตระกะ ดอดาลงเกเรดอดาริโอมชั่วจะเมเนรอตัฏฐันตระกะกะไหนบ่ไหนบ่ไหนบ่นะรากะลงเกรอบากะเลยโรกันตระกะติรากะลงเกรอโรกันตระกะติเนาะปอลยังเปียวเนาะอะกูคิดมาเอไอดีเอสทูเอชไอวีรัสเรยอกาเรียบาลงเกลุผิดอ่ะครับเออดีประเด็นนี้บ่เนาะดาเปียวมาเสร็จเนาะโรกันตระกะติ กุฎาเมียเลยบาเลยโรคาริปอดาริยาวิญญูเยงาบาตีละอนิเนกามีตุเมษาสารกันลิไถ่ไล่จาเนบาผิดตัวละดีกัตติยาอโลโลบาเลญิงปีดาพี่อ่ะอโลมญิงมญิงเนี่ยเปญมามาบาเลอะกูคิดโคเรียกาเนี่ยแหละปะเลยค่ะจ้ะโคเรียกาเนี่ยแหละดูว่าบาเลตอตอลีโกไอ้หนองยี้กฤษาตอตอชุบทุยได้กาเนี่ยเนาะ เอ๊ะอะไรอยู่อตุยจะมาส่วนเลยบากัตติยะเหมียล่ะไปโลกันตระกัตติยะเหมียတော့เนาะอะไรนี่ก็โหโลกะยี้โหดาตรีปิ้วมีอย่างรู้ดีสาริยะแลพอปะล่ะเอ๊ะเนี่ยเนาะดีสาริยะโลกะยี้ตรีปิ้วแหนรู้พอปะล่ะเอ๊ะดีกัตติญิ้งผู้ห่าอาจารย์นี้ฤเนี่ยส่งยึดลูกไม่เอาอย่ามาเนาะเนาะอาจารย์นี้ฤเนี่ย เจ้ายิ้มหมดเจ้ายิ้มอ่ะบาเลยสุดาเนาะผีชี้နိုင်มาตรุว่าเจ้ายิ้มก็ไม่ผีชี้แม้เนี่ยอาจารย์พยาโหเว้ผีชี้นี่จ้ะเฮ้ยบาปิสิบาปิสิดิโตดิโลပြောได้มั้ยล่ะเจ้ายิ้มก็ไม่ผีชี้อาจารย์พยาโหเว้บาเลยผีชี้นี่ไม่อยากหรอกเนาะอะไรจังมึง ပြောတော့ပြောတာပဲတက္ကမကြီးရတယ်ပဲမြန်မာနိုင်ငံကိုမေတ္တာနဲ့ပဲအုပ်ချုပ်မယ်လို့ပြောတာပဲညာနာပါလိဒေါသရဲ့ဆန့်ကျင်ပဲပါလေမေတ္တာနဲ့အုပ်ချုပ်တဲ့နိုင်ငံဖြစ်အောင်လုပ်မယ်လို့ပြောတာပဲကောင်းပါရဲ့ညာနာအဲဒါဆိုရင်တော့လုံနိုင်ရင်တော့မဆိုးဘူးเนาะအဲဒုဗိကန္တရကဆိုတာတော့ငတ်မို့ခေါင်းပါတဲ့ကပ်ပါပဲမောဟလွန်ကဲလို့ရှိရင်ဒုဗိကန္တရကလို့ပြောတယ်ဒါမဲ့လို့
โมหะก็อกุโตไรมาปาราเว้ยเปียเนาะบาเรตะจองมะโลโมหะจองสุดาลีนี่ตะคูเร่တော့မဟုတ်ဘူးโมหะလို့ပြောရင်လောဘလဲပါပြီးသားโทสะလဲပါပြီးသားပဲเนาะဥစ္စေတို့ဘာလဲဆိုတော့လောဘဆိုတဲ့ရာဂဒီလွန်ကဲတယ်ဥစ္စေတို့အခုခေတ်ကုန်သွယ်မှုအပိုင်းထုတ်လုပ်မှုအပိုင်းဒီမှာအဓိကစားတော့ဂုံပစ္စည်းဒီမှာ ပါလဲဆိုတော့ကျမ်းမာရေးနေပါလေမညီတဲ့စားသောက်တွေကိုထုတ်တယ်ဆိုတော့လောဘလွန်ကဲလို့ဖြစ်တာနော်လောဘကြောင့်လေလောဘလွန်ကဲလို့ဖြစ်တာကျန်တဲ့စားသုံးသူရဲ့အပေါ်မှာကောင်းမွန်စားပါစီနော်အဲဘေးကင်းတဲ့အာဟာရတွေကိုစားသုံးနိုင်ကြပါစီ ကောင်းမွန်တဲ့အာဟာရပြည့်စုံတဲ့အစာအာဟာရစားနိုင်ကြပါစီဆိုတဲ့မေတ္တာဓမ္မရှိဘူးဆိုတော့မေတ္တာရဲ့ဆင့်ကျင်ဘက်ကဒေါသတယ်ဘယ်သူပျက်စီးပျက်စီးပျက်စီးခြင်းပျက်စီးကွာငါတို့အမြတ်များများရဖို့ပဲပါလေအရေးကြီးတယ်ဆိုတော့လောဘဒေါသတွေမပါဘူးလားပါပါမေတ္တာဓမ္မမပါတဲ့အခါကျတော့ကောင်းကောင်းမွန်မွန်တွေမထုတ်လို့တော့ဘူးမထုတ်လို့တော့ရတဲ့အတွက်ဦးဇင်းတို့မှာအခုဟိုတလောက ဆိုင်ဟုတ်ကတကာလေးတွေလာပြီးတော့ဦးဇင်းတို့ကြောင့်ဟောပြောပွဲလို့အစားအသောက်တွေနဲ့ပတ်သက်လို့ရှင်ပြားတို့ဘာဒီမစားပါနဲ့ဘဝဒီမစားပါနဲ့ဘယ်ဥစ္စာကြီးရှောင်ခြင်းမှာနော်ဘယ်လိုပဲစားပါဘယ်လိုပဲနေပဲအာလာပြီးတော့ပြောတဲ့အခါကျတော့အစားအသောက်တွေကတော်တော်ကြောက်စရာပေါ့နော်ဘာစားလို့စားမှန်းတော့မသိတော့ဘူးလို့ဆိုတော့လေပန်းသီးတွေကလည်းဟုတ်တယ်ဗျာခရောင်းတွေတုတ်ထားတယ်ဆိုတော့မပုတ်တော့
ီငပိတွေထဲမှာလည်းမြေစီတွေကထဲ့နေနော်ဒါအဲ့ဒါတွေဦးဇင်းတို့ကလည်းလူတွေစားတော့နေကြတာလေအဲဆန်ဒီလည်းပိုးမတွေ့အောင်ဗါလဲအဲအဲ့လိုစီးတွေနဲ့ဟိုနေလောက်တယ်ဆိုတော့ဆန်မမတတ်တော့လို့ရှိရင်ဦးဇင်းတို့ကဆန်စားတဲ့နိုင်ငံဆိုတော့ဘယ်လိုလုပ်တော့တော်တော်နော်ဒုက္ခဒီခေတ်မှာတော့သူပြည်နေဖို့တိတ်မကောင်းတော့ဟုတ်တယ်နော်သူပြည်တိတ်နေဖို့မကောင်းတော့ဟုတ်တယ်ဦးဇင်းကငငယ်လေးကဦးဇင်းတို့ဆရာတော်ကြီးကမိတ်တယ်နော်ဦးဇင်းတို့ဆရာတော်ကြီးကမိတ်တယ်သူပြည်စွမတော်ကြနေတော့ကုသိုလ်ပြုတဲ့လူတွေလေအဲစွမ်းသာစွမ်းကတ်ဒီပါရီကုသိုလ်ဦးဇင်းဖြစ်တဲ့လူဦးဇင်းဒီအလူတန်းပါညာဆိုလို့ရှိရင်သူပြည်စွမတော်နေတော့တတ်တတ်လို့ရခင်မှာလောဘဒေါသမောဟတွေကများလာပြီးဒီလိုမကောင်းတော့ဘူးတတန်းတို့ရခဲ့ပါလေအဲ့ဒါနတ်ပြည်ပဲဆူတောင်းကြတော့တတန်းရှိရဲ့အချိန်တော့လူပြည်နေလို့ကောင်းဦးဇင်းတို့ရှိကဦးဇင်းတို့ဘိုးဘွားတွေလက်ထက်ကဒီလိုကောင်းနေတယ်နော်အစားအသောက်တွေဒီလိုဒုက္ခဟိုတင်ထိကြိုက်အောင်လေဒုက္ခပေးတဲ့အစားအသောက်တွေပါလေရှိသေးတယ်နော်ဒါကဘာဝအစားအသောက်တွေအဲ့ဒါအခုတို့ပြောပြတဲ့တရုတ်ကလာတဲ့မုတ်တီအချိုးကြီးတွေထိုင်ရလာတဲ့ပါလေမုတ်ဒီအချူရအဲ့ဒါဒီအကုန်လုံးလူတွေကအမျက်တလို့တောက်နေကြအမျက်တလို့ပါလေစားနေကြတာလေဟာအဲ့ဒါဒီဆိုးမဆိုးပဲเนาะသူတို့ပြောတာအဲ့တော့ဒုတိယကန္တရကအစားတောက်ဒီပါလဲဆိုတော့ရှားပါလေကတ်ဟာမောဟလွန်ကဲလို့ဆိုမောဟပြောရင်လောဘဒေါသပါလဲပါပြီးသားပါလားเนาะအကုန်လုံးချုပ်ငုံပြီးတော့ပါဝင်တာပါပဲအဲ့ဒါတဏ္ဍာရကဆိုရယ်စစ်တိုက်တာလည်းပဲဒေါသလို့တော့မူရင်းပြောရတာပေါ့ဗျာသူလည်းပါလေလောဘပါတာပဲရင်နံအတွက်တိုက်သလားကျွန်းသိအတွက်တိုက်သလားခဏတာရဲ့ကျွန်းသိအတွက်တိုက်တယ်ဆိုရင်ရင်နံအတွက်တိုက်တယ်ဆိုရင်လောဘနော်ဒါအဲအဲ့ဒီလိုပဲစီးရီးယားမှာဝင်တိုက်နေတာလည်းဘာအတွက်တိုက်နော်ဒါဟိုတွေပြည့်တယ်အဲလိုအကောင်လုံးစဉ်းစားကြည့်ရင်တော့ဒီအကြောင်းတရားတွေပေါ့နော်ဒါရာဂလုံးကမီးဖြစ်တဲ့ကဘာကပါလဲရာဂလုံးနဲ့ရေဖြစ်တဲ့ကဘာပါလဲဒေါသနော်လေဖြစ်တဲ့ကမောဟနော်အကျဉ်းအပြည့်သာသတ်မှတ်ထားတာပေါ့အကောင်လုံးဆက်ဆက်ပြီးပါအောင်ကတ်နေနဲ့ရောကန္တရာကတ်တတ္တရာကတ်တဝိကန္တရာကတ်အဲ့ဒါလည်းခဏခဏမေးနော်အဲ့ဒါလေးလည်းမှတ်ထားပါဗျာတဲ့ဟုတ်ကဲ့စီဝါဒလေးကြတော့ပြောင်းမြန်လဲလိုက်တာနော်ပြောင်းမြန်လဲလိုက်အပေါ်မှာတော့ဘာရည်ရည်သားလဲကြည့်အောင်ရေဖြစ်ကဘာပါဒုတိယဒီပေါ်ထွက်ချိန်ခါနဲ့ရေငံမိုးကြီးရွာ၍မိုးကလည်းဗာမိုးတယ်ရေချိုမိုးမို့ရေငံမိုးကြီးရွာ၍ရေထီရရာကြည်မွားလေးပါလေရေနဲ့တကွာသောသင်္ခါရမကျွင်ဟင်းလင်းထက်အောင်ပေါင်ကြီးရောက်လေလေဖြစ်ကဘာကြတော့ဒုတိယဒီပေါ်ထွက်ချိန်ခါနဲ့လေကျန်းထ၍
အစီအတိုင်းမြူချမ်းမြူနုတဲနုတဲချံတဲတဲတဲမုံတိုင်းနေတာဦးဇင်းတို့ရွှေရှင်နေတဲ့မှာတဲကန္တာရဲမှာရိုက်လို့ရှိတဲမုံတိုင်းနေလာတယ်နော်ရရင်ပြတဲဒီလားအဲ့လိုမျိုးဝတ်နေတာနော်တဲဒီမျက်စိတွေတဲနားတွေတဲကိုယ်ဝင်တဲအနုလေးတွေပထမမြူအနုလေးတွေနောက်မှာတဲနုတဲနုပြီးမှာဗလားတဲချံဆိုတာလုံးကြီးလာပြီဟာအဲ့ဒါတွေတိုက်တဲချံပြီးတဲ့ကာကြတော့မှာဘာလဲကျောက်စရစ်ခဲကြီး เจ้าสิริเคลือบาลีลาบีไอ้มามาเลียจะกระจั้นตะเรจั้นน่ะนาเกติบาลีขึ้นลาတော့ติปิญจีดิบาก็ปยุ่ถั่วပြီးတော့ပါလေပါလာပြီเนาะนาเกတဲ့အစပေါင်းများစွာဆိုးသွားပြီဆိုတော့တောင်ကြီးမြေကြီးတွေပါပါလေဥဆောက်ပြောင်းပြန်ပါလေဆိုတော့ပြူကြဘုံကြီးမိုးရံတို့တိုက်လွင့်ပြင့်တင်၍ ก้องเกณฑ์นายเนี่ยเมมุชิงๆเมมุตองนี่ตองนี่ว่าจွတ်ถั่วลาอยู่ตองนี่ชิงๆบาละยักขัดเดสัจจาวลานี่บาละอชิงๆยักขัดกุนนี่อ๋อวะเจนโนบาละซะรอก้องเกณฑ์มากูปะเลยมะล่ะอีอากาตะไต่มันปัญญามาสู่จูรีเลยจูรีก็เลยตองลานะไอ้จูรีตะลงเนี่ยตะลงตะคาที่มีเลยอปายอปายซะลี ပေးတော်လို့ကဘာမြကြီးကိုလာရင်ဘာကြောက်ကြီးပါလဲတွင်းဒီချက်ကြီးတွေဖြစ်သွားတာနော်ဒါလည်းပြအဲဆက်ကြပါလားမြို့ဘုတော်ကြီးနေဆိုဘာပြောစရာလဲတိကတ်ကြတယ်မှုန့်ညက်ပြုံးဒီပျက်စီးကျင်းွားလည်းရေလေနဲ့တကွာသင်္ခါရမကျွင်းအင်းလင်းထက်အောင်မောင်ကြီးရောက်လိမ့်အကျွင်းမီးပြန်နေဒီတူရဲ့အဲ့ဒါလေတိုင်းလိုက်တာဆိုတော့ရှင်မီးရဲ့ကြီးရဲ့လေးရဲ့ဘယ်ဥစ္စာကြောက်စရာကောင်းဆုံး ก็ลงจักเสียมีอ่ะมีบ่ลองได้เนี่ยช่วยดูยัดเนี่ยยาเลยยีอ่ะแลยีลุออกปี้กินแลปี้ลุยาลีจะปี้ลุเปล่าเบี้ยอ่ะก็เนี่ยนาคิดเพชรนี่อ่าไอ้มาจีเลยจังมาคุณน่ะหลูมีรูบารูก็ปี้ลุยาลีอ่ะเบน่าปี้ลุปี้เบน่าปี้ลุอยู่อาคันน่ะมาตาเลยบาเลยปุ๊บปุ๊บเนี่ยอะไรปี้มีเนาะตาเลยเนี่ย เบี้ยกระทั่งนี้ลุ่นเท่าก่อกระทั่งนี้บาดีก็ลุ่นตัวห่าโดกะเว้ยบ่รู้มั้ยแต่เจ้ามันหอบเดลีลีผิดออกมาอกုံลงบาเลยอกုံตัวล่ะนี่นะแกอะห่าก็ดอยีผิดกะบาลีผิดกะบาเนี่ยอาจารย์นี่นี่นะเนี่ยเปล่าไอ้จํามาวิสุโนบาแล้วสรุปกะบายีเป็ดปีตัวได้คําว่ากะบายีเปลี่ยนผิดได้บ่เนี่ยเนาะบาแล้วกะบายีเปลี่ยนผิดปုံจ้ะแล้วเบี้ยนี่ซะมาแล้วซามเนี่ยนะ ပါလေဒီဟာ86နှစ်ချောင်းနော်ကဘာကြီးပြန်ပြီးတော့ဗာလေပြန်လေဖြစ်တွန်းလာတယ်တဲ့ကဘာကြီးပြန်ဖြစ်လာတဲ့ခါကျတော့ကဘာပြုတ်မိုးရွာပြက်မဲ့ကြတော့လေကဘာပြက်မိုးရွာကဘာပြက်မိုးရွာတယ်ကဘာပြန်ပြက်မဲ့ကြတော့ကဘာပြုတ်မိုးရွာအဲ့ကဘာပြုတ်မိုးရွာတဲ့ခါမှာတော့ဒီထဲမှာဗာလဲဆိုတော့ကြည်စမ်းမိုးပေါက်တွေကဘယ်လိုကြီးကြ ชีสวดอฉิงกาละกုံลงตอดอกะจี้สวดอโมติ่งนะตะลาอยู่รอชีอุสอควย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 ลีอยู่นอกจากนั้นมาโมยีบอกดีอ่ะกูมุ่ดตระจาโยคันเนาะอะไรนอกจากว่าละเจบวยคันทันลงคันเนี่ยเนาะโมยีดีบาละจาทันลงคันโมยีดีบาละจาลาดิ ท่านลงขั้นมวยรีจะลาดิจะวยกันอเส้นตั้งจะลาได้คําว่าสัจจาวลากระดิษฐ์ใต้ไหนมีหลองท้าอย่าแยกกูปิสิบีนี่เป็ดเสคอยเปี่ยวตัวรีเยยออกไปในละกองท้วงจิงเบปะแลในละกองเลลุยีผิดบ่ลาบีนี่โทยีโหตะลงตะเคเรผิดสิไอ้ยีรีโหบาแลสอเลียะนี่บาแลถิ่นท้าได้คําว่าอุเซนุ มีรู้ยีรู้ลีรู้สุดที่ชื่อมีโหยีอ่ะไถนายีโหลีอ่ะไถนาเนาะเออวะเจ้าโหยดีกบายีอ่ะเลยอากาตะเรยอ่ะบาละจูตะคู่นี่เนี่ยบัวน่ะดิจูตะคู่นี่เนี่ยตัวเรามามีเนี่ยนั่นน่ะมีอ่ะเป็นนบกบายีอ่ะเป็นนบกเนี่ยต้องบ่งบ่งตะบงรอบสิมายีอ่ะบาละ นับปองรอบสิ
ဒီယေမီဒီကဘာလုံးကြီးကိုဘာလို့ထိန်းထားပြလဲလေရဲ့ထိန်းတာနော်ရေတွေကအကသားထဲမှာရှော့ကြမတော်ဘူးလားစဉ်းစားတယ်နော်အဲလေတွေကနေပါလဲထိန်းပြီးတာနော်ဒါတဘာဝတရားကြီးရဲ့ဟိုထဲမှာပဲနော်ရေအလုံးကဘလို့နေတယ်လဲတဲ့ဘရုံမာချာရွတ်ပေါ်နေရေပောက်ခဲ့သူပါလေထဝင်းကျင်တလုံးတကယ်တည်းပြီး အဘဒရာဗြဟ္မာပြည်တန်အောင်သူများလောက်ကြီးကျယ်စွာယေရှုကိုတလုံးတစ်ခဲတည်းဖြစ်အောင်အဘယ်သို့ပြုသည်နည်းဟုမူတဲ့နော်လေတုဒီယေတုဟာထိုလိုအကျအရနိုင်အကြောက်ပေါ့ပြီးတော်သည်တလုံးတစ်ခဲတည်းဖြစ်အောင်ယူသည်လေတုကပေါင်းစုလျက်တလုံးတစ်ခဲတည်းဖြစ်စီအပ်တော်ထူယေရှုသည်အစဉ်အတိုင်းကိုယ်ဤအောက်သို့လျောတက်လက်တော် ပထမဇံဂျမတိဌာနိုင်းနဲ့ဂျမဘုံတို့ဒီလကောယာမတိုင်အောင်သောအထက်ကမ္မဝဆရနတ်ပြည်ဌာနတို့၌နတ်ဘုံတို့ဒီလကောထိရှားပေါ်လာကြကုန်၏ယာမဆိုတော့ဦးဇင်းတို့ကအဲပထမဇံဂျမတိဌာနိုင်းနဲ့ဂျမတို့ဒီလကောယာမသရုမာရီတာဝိနယာမပါလေ တူတီတာနေမာနာရတိပြဏနေမိတာဝတ္တဝတိနာရအဲ့မှာအဲ့ဘုံကြီးကနောက်မှဖြစ်လာဂျာမာတန်အောင်တော့အထက်ကမ္မဝဆရနတ်ပြီအောက်အောက်မဖြစ်သေးဘူးလေနော်အပေါ်ဘုံကြီးပဲဖြစ်သေးတယ်အပေါ်ကနေစဖြစ်လာနောက်အပေါ်ကနေအောက်ဆင်းလာနောက်တခါအဲ့လိုအမှန်တကယ်တော့ဗာလဲဆိုရေရူးကြီးကတပီးပီးတပီးပီးဟို ဘလို့ဇာကြီးညစ်တဲ့လူဖြစ်ပြီးတော့မြေရုကပါလေဖြစ်လာတယ်။နော်မြေရုဖြစ်လာတယ်။ဇာကြီးညစ်တဲ့လူနော်ရေအညိ။အညိညိတွေညိတွေများလာတဲ့အခါကျတော့မှာပါလေမြေရုရေလို့နော်ဒီလိုဖြစ်လာတယ်။အဲ့လိုစဖြစ်တဲ့မြေကြီးဟာတဲ့အဲ့ဒီအချိန်တော့ဘာမှအညိကြီးတွေကမရှိတဲ့အခါကျတော့အလွန်အမတန်ကိုပါလဲဆိုတော့အစီဩဇာပြည့်တဲ့မြေ။ရတ္တပထဝီလို့ခေါ်တယ်နော်။ ဒီတိုင်းကောက်စားရင်တော့အရပါလေအစီဩဇာပြည့်နေတယ်လို့ပြောတယ်။ဒါကြောင့်မလို့အဲ့ဒီကဘာဝလူတွေကသူတို့ကဗေယနေပြန်ဆင်းလာလဲဆိုတော့စတုထဇံဘုံရဲ့နေပြန်ဆင်းလာ။ဗြဟ္မာသက်ကြွပြီးတော့ဗာလေလူပြည်မှာကနပြန်ဖြစ်ပြီးတော့ဖြစ်တဲ့အတိုင်းပါလေ။မြေကြီးတွေတည်ပြီးဆိုတဲ့အခါကျတော့မှနေလို့ရတဲ့အချိန်မှာသူတို့ကဗာလေ ဗြဟ္မာမြေကနေစွတ်တီးပြီးတော့ရောက်လာဗြဟ္မာမြေကနေစွတ်တီးရောက်လာတော့သူတို့ရဲ့အရှိန်ဗြဟ္မာရဲ့တကူရှိန်စော်မကုန်သေးတဲ့အတွက်ကြောင့်မလို့အရှိန်နဲ့သူတို့ခန္ဓာကိုယ်တွေကအယောင်လင်းနေပါလေတောက်ပါနေတယ်အဲဒီလိုခန္ဓာအယောင်လင်းနေပဲအမှောင်တက်နေမရှိသေးဘူးလမရှိသေးဘူးနေမရှိလမရှိပြီမဲ့သူတို့ရဲ့အလင်းရောင်တက်နေပဲသူတို့ကလည်းသွားနိုင်နေနိုင်နေနောက်ကြတော့ သူတို့ကအဲ့ဒီမြေစီဩဇာတွေကိုကောက်စားရင်းနဲ့ဗြဟ္မာနေဆင်းလာတဲ့ဆိုတဲ့အခါကျတော့ဗြဟ္မာအရှိန်မကုန်သေးတဲ့သဘောပေါ့အရှိန်မကုန်သေးတဲ့သဘောဆိုတော့သူတို့ကအဲ့ဒီဘာလဲဆိုတော့အဲနတ်ဗြဟ္မာတမျိုးလိုပဲသူတို့ကနေနိုင်နေတာအဲ့ဒီရန္တပထဝီတွေကိုစားလိုက်တော့မှစားတဲ့အခါကျတော့သွားလဲသွားတော့မှတောက်တဲ့အခါကျတော့လည်းဗာလဲ အဲ့လိုဟာပါလဲဆိုတော့လိုအပ်လာတဲ့အတွက်လိုအပ်ချက်အရပေါ်လာတာပဲနော်အင်္ဂါတွေကလေအဲ့လိုပါလဲဆိုတော့ဒီရတ္တပထဝီပေါ်မှာအဲ့ဒီတက်မက်တဲ့နော်လောဘကြောင့်လေသူတို့ရဲ့ကိုယ်ရောင်ကိုယ်ဝါတွေလည်းပါလဲပျောက်သွားပျောက်သွားတဲ့အခါကျတော့အမတ်မောင်မှာဆိုတော့သူတို့ကြောက်တဲ့အခါကျတော့သူတို့ရဲ့ဆန္ဒကအလင်းရောင်ရရှိခြင်းနဲ့ပါလဲဆန္ဒ လင်းရောင်ရရှိခြင်းနဲ့ဆန္ဒအရာအလင်းရောင်ရှိရင်အလင်းရောင်ပြီးတဲ့အခါရှိရင်ကောင်းပါပဲဆိုတဲ့အရာအဲ့ဒီကဘာဝလူတွေရဲ့တောင်းတတဲ့ဆန္ဒအရာပေါ်လာတဲ့လာမင်းကြီးကိုဘာလို့ခေါ်လဲဆန္ဒအဲဆန္ဒဒီမှာဘာဖြစ်လဲဆိုဆန္ဒနားလေးဖြစ်တာဆန္ဒလို့ခေါ်ရင်သူတို့ဆန္ဒအရာပေါ်လာလို့ဘာလဲဆန္ဒအဲ့ဒီမှာမှာ လာရဲ့အလင်းရောင်ကတော့သိမ့်မတောက်ဘူးပေါ့ဗျာတကယ်တောက်တာတော့နေရဲ့အရာမှာတကယ်အလင်းရောင်ကလည်းတောက်ပါတာဆိုတော့လူတွေရဲ့ကြောက်စိတ်တွေကိုပယ်ဖြောက်ပြီးတဲ့
นี่เมญีโหตะคาบาละตองตะเปลี่ยนนี่เอลอตองตะเปลี่ยนน่ะไอ้นี่เมญีปอลาเปลี่ยนเนาะหลูนี่แหละจောက်สึกกูเผยชาบี้เลยเยยินเนี่ยสึกตัดดิโหผิดพอซีเลยสุดแล้วด้วยจอมมะโลนี่เมญีโหจะละบาละตุริยะเยยินน่ะบ่ตุริยะจะละบาละเยยินเนาะน่ะเอ้อล่ะบาเปลี่ยนลาเมญีนี่เมญีปอลาเลยสุดแล้วก็อ๋อไอ้ตะบอเว้ยไอ้มาတော့ ดีซ่าเเละมาก็ณีเนละ50ยูสนา50ละก49ยูสนาสาวไว้พี่เนี่ยดีโลไว้พี่อ่ะเนาะเนี่ยตลอดอกูคิดใต้ปัญญาရှင်นี่ตุ๊ชิเจ๊ยะဆိုရင်တော့ณีเนละที่อสตลอดบาละอสมะยาสัวกว่าช้าบาละอกว่าเว้ยจริงอ่ะเลยบาละอนอมตันโหกว่าช้าบาละเนาะถ้าก็อถากระลาเลยสกาผิดเนี่ยด้วย ตัวเราบาลเลยเราปုံดีหมั่นอยู่รู้ไม่เอาอกุคิดไตปัญญาရှင်เนี่ยก็อติชาตัวเราบาลเลยเราไต่ดาနိုင်เนี่ยเนาะอะตั่วฉะနိုင်เนี่ยเนาะเอ่อกริยาฤณเนี่ยตั่วฉะเนี่ยด้วยอกุคิดไตปัญญาရှင်นี่ပြောတာတွေอ่ะปูตบาวะจ๋าเนาะမြတ်စွာဘုရားတော့ခေါ်တာတာရှိမြတ်စွာဘုရားကိုယ်တိုင်တော့ဒီလိုခေါ်တာတာရှိ ทากราเสียรีย้ายทาละอะริมามาตะกาลาซันลาซุบก็แลบอลาราดิตะเพี้ยๆบาละอี398เนาะลาเจ้าอ่ะ2998ปะเนาะลาเจ้าไม่ดิก็ลาบอลาหนีย่อลาออกเนาะหนีเจ้าลาเจ้านี่ดิไอ้นี่ก็ซะ2998ปูนี่ก็มีทาได้สิบาลาซันลาซุบอลาราดิ ဒီဘာဒီနောက်ကမြင့်ဖို့တောင်ဆက်ကြအောင်လာတော့ဟိမွန်တာတောင်ဒီငကိုတိုင်းပါလေတပြီးပြီးတပြီးပြီးပြန်ပြီးတော့ဖြစ်လာတာဒီတောတောင်ရင်မြေတဘာဝတွေလည်းတပြီးပြီးနဲ့ပါလေဆိုတော့တပင်ဝီပင်တွေအကုန်လုံးပြန်ပြီးတော့ပေါက်လာတာဒီခုနပါလေဆိုတော့လူတွေရဲ့လောဘကြောင့်ပါလေဆိုတော့မြေစီဩဇာတွေယတ္တပထဝီတွေပါလေကွယ်ပျောက်တာဒီအဲ นาฏกาสามัญนาเตยคุณเสร็จสิไอ้มาดูริยะกันนี่จอมไปပြောပါတော့ဗျာတဲ့เนาะအစင်းလာတာဒီမလှတာဒီတယောက်နဲ့တယောက်လှသူကမလှသူကိုပါလဲအထင်သေးတာဒီမထီမဲ့မြင်ပြူတာဒီလှတဲ့လူကအလှမှန်ပေါ့เนาะအဲမထီမဲ့မြင်ပြူခြင်းဆိုတဲ့ဥစ္စာတွေလုံလာကြတယ်အဲဒါကြောင့်မလို့ มีจีวัฏฏะนี่แหละเปลวยตัวได้อกุตุกันนี่อ่ะเนาะอ่ะอกุตุเตียรี่ဝင်လာတဲ့ခါကျတော့ခုနလိုပဲတဘာဝလေးရောက်ဖြစ်ပေါ်လာတယ်ဒီတပီးပြောက်တာเนาะနာတကမြေကြီးဩဇာတွေကိုမြေကြီးဩဇာတွေပျောက်သွားတဲ့ခါမှာဘာထပ်ပေါ်လာလဲဆိုတော့တလေးဆန်တလေးဆန်นี่အလိုလိုပေါ်လာတယ် အဲ့ဒါတွေကလည်းသူ့အတူပေါ့ပြီးသူ့အတူရင်ဖြစ်တယ်အဲစိုက်စရာမလိုပဲနဲ့လေသူ့အတူပေါက်လိုက်တာပေါက်လာတာတဲ့အဲ့ဒီဆံမှာအခုခေတ်လို့ပွဲနှုတ်ပွဲချမ်းနေပါလေမပါဘူးတဲ့သူ့တဘာဝကသန့်ရှင်းပြီးပါလေမွေးချိန်နဲ့အနှံ့ရှိတယ်အဲ့ဒီသမင်းနေပါလဲဆိုတော့အဲ့ဒီသမင်းအိုးတဲ့မှာတလေးဆံကိုထည့်ပြီးတော့ ကျောက်ဖြာပေါ်တင်လိုက်တာနဲ့အလိုလိုမီလီယံတပီဆံကိုချက်ပြီးတယ်မိမွေးစရာလည်းမလိုဂက်စိုးတွေလည်းပါလေတုံးစရာမလိုမီးလူတွေလည်းမလိုတဲ့ထိုတလေးသမင်းကြီးမျက်လေးငုံတဲ့ဘွယ်တင့်တယ်ဖြူစင်ဟင်းမပါပဲသမင်းကြီးတက်တက်လည်းစားလို့ပါလေစားတော့နိုင်နေအချိုးချင်းစားတော့ရတာတို့ပြန်စားလို့ဒီရတာပေါ်တယ်ကိုကအချင်းပေါ်စီချင်းအချင်းပေါ်ပြီးတယ်ကိုရဲ့စိတ်ဆန္ဒရအဲ့ချိန်တော့တော့ သူရဲ့ဆန္ဒရအဲ့ချိန်တော့တော့အဲသူတို့ရဲ့ဆန္ဒတွေရအကုန်လုံးဖြစ်ကြတော့ဗျာငါကဘာဟုတ်လူရနတ်လီတဘောပါအဲ့ဒါဦးဇင်းကပါလဲဆိုတော့ဘောရဝချာပန်သွားတော့ပမာကပမာရှာပေါ့ဗျာဂျာပန်ကြတော့လဲဂျာပန်ရှာဂျာပန်ရတာအဲ့ဒါဦးဇင်းကအငန်လေးဒီပါလေးနော်ဒီလိုပါဟိုစားနေကြဖြစ်တဲ့အခါကျတော့အဲ့ဒီဂျာပန်မှာဦးဇင်းကတွေ့လိုက်တဲ့သူတို့ ဒီလိုချင်ဘက်လိုဟာလေးဒီပါလေးဒီပေါ့ဗျာနော်ရွှေဟိုလေးလေးဒီပါလေးဆိုဒါလေးကတော့ငံလောက်တည်းဆိုသွားစား
Say them, I was in a man. Nayalu, I'm good. Those are your true evening. Ah, was in no son, and Makai, the man of Valley. A true chinsado, a yada, I mean, Zalu, the yada, trouble. Who met? Pyongya, you may be in a yada, and I was in a Sunday, the Chadi, Dalia, and none of these was a manga, true. True, yea, no. ကဘာလို့ဒီမှာတော့အဲ့ဒါနော်စိတ်ထဲရဖြစ်လိုက်တဲ့အရာဒါပေါ်လေဒါတော့ကောင်းတာနော်အင်္ဂါကြီးငယ်များဖြစ်ပေါ်ကုန်းကပြောပြီးစားတဲ့အခါကျတော့ဇာဘုတ်တဲ့ပါလေသွားဖို့လိုအပ်တာပေါ်ဗျာနော်ဒါအင်္ဂါကြီးငယ်ဒီပေါ်လာလေပေါ်လာတဲ့အခါကျတော့ပေါ်လာသလိုအိမ်အောင်လဲပါလေဖြူကြတယ်လိုလိုပေါက်တဲ့ဒလေးသမင်းတွေပါလေကိုယ်ပြောက်သွားတယ် လိုလိုအဲ့ဒါကြီးကိုယ်ပြောက်သွားပြီးတော့ဘာလို့ကိုယ်ပြောက်တာလဲပေါ့နော်တလေးဆန်ကြီးဘာလို့ကိုယ်ပြောက်သွားတာလဲအတ္တဓမ္မပါလေလေးနော်ဘာလေးအတ္တဓမ္မအေယံဒီထောင်ကြတဲ့အတွက်ကြောင့်မလို့ခုနကဘာလဲဆိုတော့အပြမစရိယသိက္ခာပုဒ်ကြီးကျူးပြတ်သွားတာပေါ့ဗျာအထပါအတ္တဓမ္မအဲဘာတွေလဲ ပညာရှင်ရဲ့ကဲမှုခံတဲ့မြေမှုပြန်နွားချီလို့ဖြင့်ပြပောက်ကုန်တဲ့ညစ်စနေတွေ့ကြအတ္တဓမ္မကိုပုံကွင်ရတဲ့အိမ်များဆောက်လို့ကြခေါ်တော့အိမ်မရှိဘူးနော်အိမ်မရှိဘူးဆိုတော့အိမ်တော်တွေပြကြတဲ့အခါကျတော့မှအိမ်ဆောက်ကြတာအိမ်ဆောက်ကြတော့ဘာတွေနဲ့ပေါက်လဲဆိုတော့မြေမှုဆိုတော့မြေကြီးတွေတဲတွေနဲ့နော်ဒါပေါက်ကြတယ်ပြားတွေနွားချီတွေနဲ့ပေါက်ကြတယ်ဆိုတော့အခုခေပေါက်တဲ့အလီဆိုတာ
ดาลีจูบิซ่าอยู่มั้ยนะเป็ดเนี่ยดูว่าคาคามีอยู่จริงดูว่าอะหมายยี่บาเลยดูว่าเต็งหน้าบ่ว่าอยู่เลยสุดแล้วก็จ้าอ๋อ โทคามาซะอยู่หลุมยาซะตรงที่ตะลิษันเนี่ยป่วยหนูป่วยจําเนี่ยมีชื่อผิดพอเลยတော့อีเจ๊ติ้งนี้ยัดไหนเลยตะลิษะบาเปลี่ยนไม่ป่าวတော့อูเนี่ยตั้วเย็ดอยู่มันไส้เสียไม่รู้เลยเนาะไอ้จ้าละมาหลุนี่บาเพิ่นเลยหนีหนูจ้าเลยเออคุณน่ะหลุอุปริบาเพิ่นเลยเป็ดทั้งลาတော့อุชุ่มไม่หลุเลยปอลาတယ်ตะโกดะไม่รู้เลยเนาะล่ะเอ็งอารุเย็นน้องก็ อาสาสาบาละมันรู้เด้อดานี้อยู่เด้อแต่มาตรัวเปมารีหลูบาเว้อสะซ้นหลูก็นัดดีเปมารีหลูบาเปมาอุหลูเนี่ยเช่นโยมมาตัวเตียรี่ตัตวะรุตันนะในผิดบอลาจากุมซะตะกา ยะคู่เฉยโทฉีนี่เนี่ยอารมณ์สิทธิ์ต้องปลอกกวยกุญซะตะกานะอะห่าก็หลูเพียงเดียวบ่อดันเนี่ยจันเนี่ยหลูนี่ด้วยบ่ก้องลงบ่ได้ถี่ไก่บ่อะเจ้าหลูเส้นตัวตะกาลีจ้ะแล้วสิ้นซ่าเนาะอกุตุหาสะกวยไม่ลุ่ยอกุตุไม่ปิ่ดได้หลูนี่แหละกันน่ะน่ะอะห่าอกุตุสะกวยไม่ลุ่ยจันเนี่ยหลูเลยเว้ยอกุตุไม่ลุ่บบ่สมมุติหลูตุละกัน อะไรเลยชื่อเสร็จพี่แล้วนอกเปลี่ยนเปลี่ยนซินซ่าเนี่ยเนาะตัวก็เลยเบรงอ่ะอป้องป่านี่เนี่ยลุกขึ้นเลยไม่ติดอยู่ป่ะเนาะชื่อแกออกมาป่ะเนาะดิโลเปลี่ยนซินซ่าနိုင်น่ะป่ะเอเจ้าหลูตะกาลีเจ้าหลูคุณหลูเว้ยเอ้อดาอกุตุลุกดาก็တော့เตยอกจันเนี่ยหลูนี่มาป่ะแล้วอกงคันดีวารีแซ่จิหลูจริงคันดีวารียะเตโหนึ่งเสร็จดาก็กลาบุเมแต่แม้คันเนาะตะไดหลูคันเนี่ย จะได้ดีดีดาเนี่ยบาเลยอ่ะอเป็ดแม่คันเลยพี่อกูละจอกซ้นหลูจินหลูติหลูจินหลูตรุอ่ะตรุไต่จ๋าเลยไอ้บาเลยกระจิงปิดๆดาเนี่ยเป็นแหละตรุอ่ะไต่เล่นไม่ได้จอกซ้นเล่นไม่อยากติเล่นไม่อยากไม่อยากมีตรุอ่ะบาเลยตรุอ่ะดอกกันเนี่ยเลยเนาะอะไรเออสะกวยไม่ลุดเนี่ยมณีดาก็นะเนี่ยสะกวยไม่ลุอูทีบาเลยปี้ดาปี้อยู่เนาะไอ้หลูตะโบอย่างนะสะกวยไม่ลุเนาะ
ขาแม่ตัวอะไรกันนี่วาริซะมาเลยอ่าปิ่ดากะลาบุไม่ได้เอาเลยขาก็ตะไดมีกองขาเนี่ยเนาะอะไรไม่ใช่เออแกเข้าไปพี่อะไรเลยเวไอ้หลุบ่เปียอะไรยังงัวก็สะกวนหลุดละยังงัวก็หลุดไปเนาะน่าจะกะซีเวไดมีญาติเด้ไอ้หลุบ่ลาพี่สุดแล้วงารู้ ตะนี่ดอกกะตูบ่ายกูบ่ายตะลีสบาคินปั้นชาทาดิอะเทมาลูดูดิตะวี้ตะลีสบาโคอยู่บ่ลายตะโคบ่ลายนะตะโคบ่ลายโทโคอยู่ดูโหตะเจ็งใดๆเจ็งมองเปียวสุยตองเจ็งเปียวโคโคจื้นลุดิกะดุษะดิเลยเพียงย้ายเนี่ยโบกะจะปีนี่แกยะชุชะจะโกยอะลุโลดะกะจะรอลูโลดิอีโตโคอยู่ยะเนโคแกชุชะมุเล็งเล็งเปียวสุมุโดละเนซอกันมุซะดิดิบะละบ่ลาเร เออสุเวตันเบสนิกก็แล้วบาแล้วบอลบอลลาดาบ่เปียเนาะงารู้อจีมุผิดตัวงารู้ลุอาตะลีสบาเรก็เซโบตะบงต้อผู้เปสะกองซีเวตันเมญญาบุญเซโบตะผู้อคงเบยพี่รอบาแล้วอุชุตุปุตันซาอุชุตุท้าละเด้เนาะอจีมุปกโกบาแล้วไอ้มาบอลลาบี ไอ้ตัวอจีมุปกโกสุดาแล้วอัจฉมุบาวุยะพระยาลองไอ้ตัวก็สาบิอจีมุหลุดเนาะบะยินหลุดได้กูฮะพระยาลองดอผิดตัวปกโกดีดาเนี่ยอศีลละซุชุจินกว่ากองซุงผิดดีเพียงอัจฉันยันมะซุงบงกันจีมาซุงแล้วพี่อติญญาปัญญาเนี่ยแล้วปี้ซุยไนชะมุจีมะมุสัตติโหแล้วปิยันสวนไหนโทลูตาเมียดิพระยาลองท่านชิงกับพี่ต้อมมาจายอจีมุผิดติเหมี่ยวต้องจักกวน มหาธรรมดะขัตติยราซานามเรียมโยมโยมไปอยู่แล้วบาเนี่ยขั้นเด้อ่ะมาจีเนาะบะยิงขั้นผู้ลุฏฐาจีซ้ํามาหิอศีลเลลายะเมชื่อจินบวยเลก้องยะเมชัญญะมะซุงบงกันจีมาซุงอติญญะปัญญาเลปี้สุเนี่ยล้วยเฉยดาเปียตุยโหตุยละไอ้ตัวว่าล้วยเฉยเด้ ยีชินน่ะน่ะในชาวชิมยอมหมดเลยสวนนายมั้ยสุบิดาไปเลยเนาะอะอภิเบดานาแล้วเนาะบาแล้วติติจาจะอยู่ว่ามั้ยชิมยอมได้เนี่ยหลูแล้วบาแล้วชิมยอมยามั้ยอะอภิเบดาเบิกก็ย่อนี่ชิมยอมไปได้เบิกก็อยู่อากองแล้วไม่เอานะ ชิ้นยาวไปปีจีไปปีนี่แหละบาแล้วไม่ยาวอะไรอันนี้ก็สาไอ้ตรงอ่ะยุ้ยเฉยได้สีกันด้วยแต่มันน่ะยีชิ้นน่ะยีชิ้นยีชิ้นยุ้ยเล่นเล่ามายุ้ยซูได้หลูได้เต็มลงอยู่นะตะมีกองสองยุ้ยซูนี่ลงอยู่ยุ้ยซูเนี่ยตะมีกองยุ้ยซูได้เต็มเลยนะตะมีกองน่ะยุ้ยเล่ยุ้ยเล่บาแล้วลายาเม องค์กันชีได้เลยมันนี่บาแล้วปัญญาตัดเลยพี่อ่ะเมอะเดกูคิดบาแล้วลับไปแล้วอยู่เกี่ยวเมหลุญญะลงได้มั้ยเนาะอะแล้วนี่ดัมเบลสุเบมบาแล้วดัมเบลลับไปแล้วอยู่มือเกี่ยวลงได้ดัมเบลสนิทชิมยอดได้น่ะชิมยอดได้สุเบสนิทเนาะไอ้ตรงก็นัมเมริยะบลูเบเลยมหาธรรมดา อะไรก็ขัดดีอะราซาอะไรมีเลยอะขนาดนั้นมีนะอะไรเออมหาธรรมดาสุดาบาลีพิจารณาดีมีอาสวาโตหลูบ่าวดูกะจีมูพี่ตมุฏฐาโตจอมมหาธรรมดามหามีอาสวาโตหลูบ่าวตมฏะกะตมุฏฐะตมฏะสวาบาลีตมุฏฐะตมฏะยะดีดีอะบาลีตมุฏฐะดูแล้วตมฏะสวาตมฏะลีเว้ยสุดาที่มึงเอาดูเสียมหาแท้ไปเลยยังบ่มองเอาล่ะ อ่ะอะไรสิเนาะตมฏะแท้ก็ไปตามมาได้อยู่เนาะฮะเฮ้ยธรรมดาอยู่ๆสิเนาะตมุฏฐาอยู่มั้ยสิมั้ยดิชื่ออ่ะบาแท้แล้วมั้ยดิสาแท้มาสิดิโหดดิตรุอาชีกาอุปริมามันสิมึงก็ไม่ดิสีลามั้ยสีลามั้ยสาแท้มาတော့บาได้เลยมหาตมฏะเอ้ยชื่อเด้เนาะขัตติยะยาซาขัตติยะซาขัตติตะเลยดิ
นอกตะนปุญญะคิดตันจาบุดามาเนาะตะนปุญญะคิดอะไรคิดอ่ะเลวပြောတာဗောเนาะခတ္တိယညာသာသာလေတို့ရှင်ပြတော့ကြောင့်ခတ္တိယရေမြေပိုင်သာအစိုးရမင်းအမေဒါခတ္တိယကိုပြောတာဗောဗျာเนาะအဲ့တော့ဘုံမဲ့လူတွေကဘာလဲလဲသိမြေသိနေပြောတာသူပိုင်တာဗျာသူပိုင်နေဥစ္စာသူယူတာပဲဘယ်နဲ့လာပြီးသိနေလို့ပြောနေတာเนาะ ဟုတ်တယ်မလားတိနေလို့ပြောလို့ရပါမလားမရဘူးမပြောကြနဲ့ဘာလဲဆိုတော့တကယ်တော့သူပိုင်တာဟာတော့ရေမြေပိုင်တာအစိုးရမင်းဘယ်ပါဠိရလာတယ်လဲခတ္တိယလာတယ်ဟွန်းရာဇာဆိုတာကလည်းရာဇာရဲ့အဓိပ္ပာယ်ပါလေရာဇာရဲ့အဓိပ္ပာယ်အဲတရားဥပဒေနဲ့လျော်ညီစွာတိုက်သူပြည်သားတွေကိုချမ်းသာနှစ်သိမ့်စေတတ်သောကြောင့်ရာဇာ เรซิดีนิพพัสสิไดเรซิดีติราซาบ่เรซิดีนิพพัสสิไดถูกจองราซาราซาဆိုတာဘာလဲဘယင်လို့ခေါ်တယ်ราซาတိုက်သူပြည်သားတွေကိုတရားနဲ့နေနှစ်သက်မှုကိုပေးတက်လို့ราซาလို့ခေါ်တာဟာဒီအဓိပ္ပာယ်လေးအဲ့ဒီသုံးမျိုးမေးတယ်เนาะဘာလို့မဟာသမ္မတလို့ခေါ်တာလဲเนาะဘာလဲအဲဟုတ်တယ်ဗျာเนาะ จะอุบริมาไม่ใช่ป่าวรู้ပြောเลยเปียอาชื่อได้จองเนาะเออပြောปัดละจับป่าวเนาะญาสวาตัวหลูอป้องโลกอจีมูภิตมุฏฐาตัวจองมหาตมตะชื่อได้จองพอทุไลโหเปียเนาะชื่อไม่ใช่ไม่ใช่กูเนี่ยตมนาแท้มาไม่ใช่ป่าวรู้ပြောเนาะมหาแท้ละเอ้อมหาตมตะเนี่ยอธิบดีคติยะนี่ก็ราษฎร์นี่ก็คณะคณะเมยนี่น่ะเปียอะ သာဝမှာမိပါတယ်နောက်တစ်ခါဟာဘယ်နှနာကြီးလဲနည်းနည်းကြော်သွားရင်နော်အဲဒီကဒါလေးတစ်ခုပြောပြီးတော်ပါပြီအမျိုးအစခတ္တိယလောကအံပွဲဌာနဟုတ်သမ्याတို့၌ဘုရားလောင်းဒီသာအစာဦးဆုံးပုဂ္ဂိုလ်ဖြစ်ခဲ့၏နတ်ဘုရားလောင်းအောင်ပြင်းအစကဘာဥက္ကလနိုင်လေယခုပြဆွေစီတိုင်းဘုရားလောင်းကိုပြင်အစာဦးပုဂ္ဂိုလ်ပြီးခတ္တိယခေါ်မင်းမျိုးအတိုင်းဝန်ဒီရှိပြီးနောက်ဆင်ရပြင်ပြမနာ ခရိယာစခရိယာပြီးတော့မှပြမနာပြမနာပြီးတော့မှအင်းပြမနာပုံနာအတူတူပဲအမျိုးလေးပါရှိတယ်ပြမနာပြီးတော့ဝိတ္တတွေ့တော့ဝါယဝိတ္တအကြီးဝိတ္တဝိတ္တဆိုကုံတယ်မျိုးယူဝိတ္တဆိုတာကုံတယ်မျိုးယူခေါ်တာပေါ့နောက်ဆုံးကတုတ္တလူစင်းရဲ့မျိုးတုတ္တနတ်တုတ္တလူစင်းရဲ့ ဟုတ်ပြီနော်အဲ့တော့အမျိုးအစပါလေခတ္တိယအားလည်းပါတယ်ဗျာလောင်းကိုပဲအစာဥပ္ပုဂ္ဂိုလ်ခတ္တိယကမင်းမျိုးသားမျိုးလေးအဲ့ဒါဦးဇင်းတို့မြတ်စွာဘုရားလက်ထက်မှာလဲအမျိုးလေးပါဘောနော်မြတ်စွာဘုရားအမျိုးလေးပါကိုကြည့်တဲ့ကဘယ်မျိုးကမျက်ဆုံးလဲခတ္တိယမျိုးမျက်ဆုံးဖြစ်တဲ့အတွက်ကြောင့်မလို့ခတ္တိယမျိုးမှာမြတ်စွာဘုရားပရိသတ်နေနေတယ်ပေါ့ဘုရားပြည့်တဲ့လူဟာသူစင်ရဲ့မျိုးကလ
ဘုရားသာသနာ့ရှင်